ଆପଣ ମାନଙ୍କୁ यूट्यूबर ବର୍ଷା ଡରେ ଏଇଟା ଦେଖ ପୁରା ଛତା ବଢିଆ ଗଛଟା ଦେଖନ୍ତୁ। ଏଇଟା ତଳେ ବି ବସି ପାରିବେ। ସେଥିପାଇଁ ଏଇଠି ବିକାଶ ବସିଛି ଆଉ। ତାପରେ ଏଇ ଗଛ ଟା ଦେଖି ପାରୁଥିବେ କେତେ ସୁନ୍ଦର ଦେଖା ଯାଉଛି। ଆଉ ଏଇଟା ଗୋଟେ ଗଛ ପୁରା ଛତା ଭଳିଆ ହେଇଛି। ଦେଖିପାରୁଥିବେ। ହେଲା। ମୁଁ ଛତା ଆଣିକି ଆସିଛ ନା କଣ? କିଛି କହୁନ କି? ଛତା ନେଇକରି ହଁ ଆସିଛ ଏମିତି ଭିଡିଓ ବନେଇବ ଭିଡିଓ ବନେଇବାକୁ ପାଗଳଟା କରୁଥିଲା। ଆଉ ସେଇଟା ତମ ବଳଦ ନା କଣ ବଳଦ ନା ଗୋରୁ ନା ଗାଈ? ହଁ ହଁ ଗାଈ ଚରେଇ ଘରକୁ ନବନି ଘରକୁ ନବନି ଗାଈ ଗୁଡା? ଏଇ କଲେଜରେ ପଢୁଥିଲ ବୋଧେ? ଆଉ ପଢୁନ? ଏହେ ତାଙ୍କୁ ନିଦ ଲାଗିଲାଣି ବିକାଶକୁ ନିଦ ଲାଗିଲା। ମେଘୁଆ ପାଗ କରିଛି। ଏଇଟା କି ଗଛ? ଏଇଟା ହଉଛି ଗାଧୋଇବା କୁଣ୍ଡଟା ଏଇଠି ଆମେ ଗାଧଉ। ମୁଁ ଗୋଟେ ଶାଗ ଦେଖେଇବି ତ ଖୋଜି ପାଉନି। ଏଇଠି ଦେଖେଇବି। ଦେଖନ୍ତୁ ଛୋଟ ଗଛରେ ବି ଫୁଲ ଫୁଟିଛି। ଫଳ ବି ହେଇଛି ଏଇଟା ଫଳ ବି ହେଇଛି ଦେଖିପାରୁଥିବେ ଏଇଟା। ଆଉ ଫୁଲ ବି ହେଇଛି ଏପଟେ ଦେଖାଯାଉନି ଭଲରେ। ହଁ ଦେଖାଗଲା। କି ଗଛ କୁହନ୍ତି ମୁଁ ଜାଣିନି ଆପଣ ମାନେ ଯଦି ଜାଣିଛନ୍ତି କମେଣ୍ଟ କରିଦେବେ। ନମସ୍କାର ଦୋସ୍ତ ନା ଦେଖନ୍ତୁ ଏଇଠି କ୍ରିକେଟର ଗୁଡା ଘରକୁ ଫେରୁଛନ୍ତି। ବିରାଟ କୋହଲି ସଚିନ ତେନ୍ଦୁଲକର ଦେଖିପାରୁଥିବେ। ସୁରେଶ ୟାର ହାର୍ଦ୍ଦିକ ପାଣ୍ଡ୍ୟା। ଏଇଟା କିଟା ମ? ସିମେଣ୍ଟ ଚିପ୍ସ। ବିକାଶ ଏବେ ଭିଡିଓ କରିବ ବୋଲି କଣ କରିବ ସେ ପ୍ଲାନ୍ ନିଜେ କରୁଛି ପ୍ଲାନ୍ କରୁଛି ପ୍ଲାନ୍ କରୁଛି। ପ୍ଲାନ୍ ପୁରା ଶୈଶରେ ନାଗି ଯାଇଛି ହଁ ଦିଶରେ ବି ନାଗିଯିବ ରହିଥା। ଏଠି ଘର ବନା ଚାଲିଛି କାର ଘର ସେଇଟା ତ ଆମେ ଜାଣିନୁ। ହୁଁ ହୁଁ। କଣ? କହ ଆଜି କିଛି ଭିଡିଓ ବନେଇ ହେଲାନି କାଲି ବନେଇବା ଆଜି ବର୍ଷା ପୁରା ମୌସମ ପୁରା ବହୁତ ଡେଞ୍ଜର କରିଦେଇଛି ସେଥିପାଇଁ ଆମେ ଆଉ କରିପାରିଲେନି। ଆଉ ଆଜି ଭିଡିଓ କ୍ୟାନସଲ। ଆଉ ଏବେ ଯିବା ଗୁପଚୁପ ଖାଇତେ ଚାଲ। ଭାଇ ଚାଲ। ତୋ ପାଇଁ ପ୍ରିୟା ମୋର ଟ୍ରାକ୍ଟରଟା ଆସୁଛି ଦେଖ। ହଁ। ନା ନା ତୁ ମତେ ଭିଡିଓ ବନେଇଥିବୁ ମାନେ ତୁ ମୋ ଜୀବନ ଉଡେଇ ନେଇଯିବି ଯାଇଥିବ ଏକା। ଉଡେଇ ନେଇଯିବ ମାନେ ପୁରା ଅଲଗା ରକମ ଉଡେଇ ନେଇଯିବ। ଏଇ ଗାଡିଟା ଯାଇସାରୁ ଆରାମସେ ଆର ରହି ହବନି ଆ ଗୁପଚୁପ ଧରିକି ସିଧା ଟୁଙ୍ଗଟୁଙ୍ଗ ଚାଲତେ ଲାଗିଛି।
के नाटा बाटे जाऊ कामड़ी बोन साहब एमटा वीडियो जो करे से नाटा बाटे क्या मुड़ी पे एटी पिला गडा क्रिकेट खेलंती विराट कोहली सचिन तेंदुलकर धोनी धोनी भाई कोहली भाई हार्दिक पांड्या आसुचन लोग घर आ विकास रही पारुनी जमती जाउछि देखो रही हबनी जल्दी जल्दी आए खाइते बरम भीतर जाई करे मचाक मचाक खाइ दम अंदर हेलाणी सेति भाई भले देखा जाउनी एटा केस्टिंग टा खाइ कर पके जे कोन मुई पके रहा नहीं जा रहा है मैं सुखाला मार दे एटी पूरा पानी एटा एटा गाड़ी आसु पानी कर देरे सर एटा देख मैं गोटे सुखला मार दिया एपड़ी के चा आ रही है सुखला उड़ मार दे जहां रूम को दिखा दियो एटी स्कूल बस चिड़ाई छी विस्डम केयर इंटरनेशनल स्कूल कन्नड़ रे लिखाई छी अब एटी गाई गोड़ा अवेलेबल किरो आ कुकुड़ा भी अछंती हां हां बहुत गुड़ा कुकुड़ा अछंती ऑलरेडी समय तांको टाइम गेला भीतर बस जाय हाई देखो जा कहीं एटा हम बिल्डिंग पहुंचला अरे एटा हम मालिक रो गाड़ी नहीं सीधे हां हम ओनर रूम ओनर देखो विकास खाली तार लाड़ो गडोची सुखला खाई दउची आगे आगे धाउची अब एटा देखो विकास रो गाड़ी गाइस आपन को हम वीडियो जदी भलो लागे लाइक शेयर कमेंट एंड सब्सक्राइब कर दे रूम भीतर को जीव भाई जीवे 2 minutes later Siapa yang orangnya? 40 मंदिर की करना ना पानी को गोलगप्पा तो मेरे से साड़ी देखो देखो कौन सब अच्छी बने कर खाएगा हमसे ना हो पाएगा हम सिर्फ खाएगा आलू आसु आसु रास्ता रे विकास पहुंचला ना मुंड ना मुंड चेंजिंग एटा होची पूरा तार मसला ना ओफ रूम में पहुंची यार मुझसे रहा नहीं जा रहा है
ରହୁଛି ବାଏ। ଲାଇକ୍ କମେଣ୍ଟ ସେୟାର ସବସ୍କ୍ରାଇବ ସବସ୍କ୍ରାଇବ। ଆପଣମାନଙ୍କୁ ଯଦି ବିକାଶ ମୋର ଭିଡ଼ିଓ ଭଲ ଲାଗେ ତାହେଲେ ଲାଇକ୍ ସେୟାର କମେଣ୍ଟ ଆଣ୍ଡ ସବସ୍କ୍ରାଇବ କରିଦେବେ। ଏତିକିରେ ଆମ ଭିଡ଼ିଓର ଶେଷ କରୁଛୁ। ଆଉ ରହିହବନି ଗୁପଚୁପ ଗୁପଚୁପ